ມາສູງພີ່ນ້ອງຜູ້ປັນແຮງສື່ຂ່າວແຊນມີເດຍຂອງທາງເສັງນະຄະເນາະ. ມື້ນີ້ກໍແມ່ນຍາມໃນວັນທີ 14 ເດືອນທັນວາ 2025 ນະຄະ. ຕອນດາໃນລາຍການຂ່າວຄະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກມານສືບລໍຕຶກ ທັບຊຶກ TNLA ຕີຕ້ອງຄຳ ເປັນປາງຕຶກກັນຮາວແຮງຢູ່ ຊຶກມານໂທຊຶກຮອດເຖິງບ້ານແມ່ໂປ້ງໄວ້ນະຄະ. ດຽວຕັ້ງຂ່າວງາວໃນຊຽວກໍມາພັກຕອນບັນພີ່ນ້ອງເຂົາກະນະຄະເນາະ. ມື້ນີ້ກໍເປັນວັນສັງກຽດນະຄະ ເປັນວັນເດືອນຫ້າ ທີ່ເມືອງໄທໄດ້ກໍເພິ່ນກໍອ່ອນກັນຫຼິ້ນສົງການ ກ່ຽວມົນຕຸນໃຈກັນກວ່າເຍາະນະຄະເນາະ. ຄືກະທີ່ເມືອງເຮົາໄດ້ກໍບາງພື້ນທີ່ກໍຍັງເປັນປາງຕຶກຊຶກເສີ ແລະ ຍັງມີຕາງແດດໃໝ່ຢູ່ນະຄະເນາະ. ສຳລັບພີ່ນ້ອງເຂົາທີ່ຫຼິ້ນເດືອນຫ້າກັນນີ້ກໍຂັບຂີ່ລົດກັນໃຫ້ລອດເພນະຄະ. ແລະ ຮູ້ຊ້ຳຂ່າວວ່າ ຊຶກມານລໍຕຶກທັບ TNLA ທີ່ຮິມຮອມບ້ານຕ້ອງຄຳ ເຈວຽງໜອງຂຽວນັ້ນແຫຼະ ປາງຕຶກຮາວແຮງໄວ້ຢູ່ນະຄະເນາະ. ໃນວັນທີ 12 ເດືອນທັນວາ 2025 ປົນມາໃນຊຶກມານໂທຊຶກຮອດເຖິງບ້ານແມ່ໂປ້ງ ເຈວຽງໜອງຂຽວນັ້ນແຫຼະ ເປັນປາງຕຶກກັນຕັ້ງຊຶກລອຍ TNLA ເຂົາຮາວແຮງໄວ້ຢູ່ວ່ານະຄະ. ກ່ອນຢູ່ນະຊຶກກ້ອນໜຶ່ງລັດແນວ່າ ຊຶກມານໂທຊຶກໄວ້ ເມື່ອວ່າກໍເປັນປາງຕຶກຮາວແຮງຄະ ທີ່ບ້ານແມ່ໂປ້ງນັ້ນຄະ. ທີ່ຮິມທັບ 902 ຕ້ອງຄຳນັ້ນກໍທັງສອງຝ່າຍຕຶກເປັນປາງຕຶກກັນຮາວແຮງຢູ່ວ່າແນ່. ເມື່ອໃນວັນທີ 9 ເດືອນເອເປິ 2025 ນັ້ນກໍຊຶກລອຍ TNLA ລິບລ້ຳຊຶກມານສີ່ເກາະໃນເຈວຽງໜອງຂຽວ ອັນຫາອະທຳມະເກັບຊຶກນັ້ນນະຄະ. ຂ້ອງຂ່າວອັນກ້ຳແຖມຊຶກມານເຈົ້ານັ້ນໄດ້ກໍອອກແນວ່າ ບ້ານແມ່ໂປ້ງໜອງຂຽວນັ້ນ ຊຶກມານຊິມໄລ່ຂຶ້ນເມື່ອໃນວັນທີ 12 ເດືອນທັນວາ 2025 ນັ້ນນະຄະ. ທີ່ບ້ານຕ້ອງຄຳນັ້ນ ໄດ້ມີທັບມານ ທັບ 902 ແລະ ທັງທັບອະມະຕະ 354 206 406 ເຊິ່ງໄດ້ປັກເສົາໄວ້ເສຍແລ້ວ ຊຶກລອຍ TNLA ແຕ່ລໍຕຶກມາເມື່ອໃນເດືອນອໍກັດໃນປີ 2024 ນັ້ນຢູ່ນະຄະ. ຈຸ້ມໄວ້ທີ່ສາມຈຸ້ມອັນ TNLA ໂຮມປະໄວ້ນັ້ນ ປືນເຜົາກຶດຕຶກໃນເດືອນເອເປິ 2025 ໃນຕັ້ງເດືອນເສຍ ຝ່າຍຊຶກມານກໍປືນເຜົາກຶດຕຶກໄວ້ແຕ່ໃນວັນທີ 2 ຕໍ່ພໍເຖິງໃນວັນທີ 22 ເດືອນທັນວານີ້ນະຄະ. ກໍກະວ່າເສປືນເຜົາກຶດຕຶກອຳເຫິງສະນັ້ນ ກໍມີລອງຕຶກຢື້ກັນຮາວແຮງເໝືອນເກົ່ານະຄະເນາະ. ເອົາຄະ ນີ້ກໍເປັນຂ່າວງາວລອນຊຶກມານໂທຊຶກລໍຕຶກຄືນ TNLA ເຂົາຮາວແຮງທີ່ຕ້ອງຄຳນະຄະເນາະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ທັບລົມອັນຢູ່ພາຍໃຕ້ກຸ້ມກຳຊຶກມານນັ້ນ ຂ່າວສັງກຽດໄດ້ກໍອຳມີວັນລຶ ຕຶກສືບໄລ່ໂທຊຶກຢູ່ນະຄະ. ແລະ ຮູ້ຊ້ຳຂ່າວວ່າ ທັບລົມອັນຢູ່ພາຍໃຕ້ກຸ້ມກຳຊຶກມານນັ້ນ ຂ່າວສັງກຽດໄດ້ກໍມີວັນລຶ ຕຶກສືບໄລ່ໂທຊຶກຢູ່ວ່ານະຄະ. ແຕ່ໃນວັນທີ 13 ເດືອນທັນວາ 2025 ຕໍ່ພໍເຖິງໃນວັນທີ 21 ເດືອນທັນວາ 2025 ເປັນວັນປິກລຸມ ຕາຄະລັງເກົ້າວັນ ຈອມລຸມຂະຫາບການໃຕ້ຊຶກມານເຈົ້ານັ້ນ ປິກລຸມກັນຢູ່ເສຍຕາ. ທັບລົມອັນຢູ່ພາຍໃຕ້ຊຶກມານນັ້ນໄດ້ກໍອຳໄດ້ລຶເສ ຕຶກສືບສົ່ງເຄື່ອງບິນຕຶກເສຍແລ້ວ ປ່ອຍໝາກໃສ່ໃນພື້ນທີ່ອັນ TNLA ເຂົາກຸ້ມກຳ ແລະ ໃນພື້ນທີ່ອັນຊຶກຊາວເຄີເຂົາກຸ້ມກຳເຈົ້ານັ້ນນະຄະ. ຂ່າວທັບມານເນປີຕໍອອກແນວ່າ ຂ່າວສັງກຽດໃນ ທັບລົມເຂົາໄດ້ກໍອຳໄດ້ລຶຄະ ຍ້ອນບໍ່ນັ້ນຄົນເມືອງຮູ້ໄວ້ສະຕິເຍົາະ ເໝືອນຊຶກມານເຕະຈ້າງໂທຊຶກຕັ້ງທັບກາງຮາວຢູ່ນະຄະເນາະ. ເໝືອນໜັງຈອມລຸມຊຶກຂອງສີຊຶກມານນັ້ນກໍມີຂະຫາບການຄຸນໄວ້ຢູ່ນະຄະ. ຝ່າຍຂ່າວເນປີຕໍອອກແນວ່າ ລຸມຊຶກອັນຮູ້ກ່ອຍກວ່າເມື່ອອີງສະນັ້ນກໍຂຶ້ນມົນແມ່ຂຶ້ນເຍົາະ ທີ່ລຸມຝ່າຍຊຶກມັກປັກໄວ້ໂຈຄາວນັ້ນກໍຂະຫາບການເຂົາເຮັດການຂຶ້ນເຍົາະ ຂ່າວສັງກຽດໄດ້ກໍມີວັນລຶວ່າແນ່. NUG ແລະ ຈອມລຸກພື້ນເຂົາລັດວ່າ ແຕ່ໃນວັນທີ 2 ເດືອນເອເປິ 2025 ຕໍ່ພໍເຖິງໃນວັນທີ 22 ເດືອນເອເປິ 2025 ຄະລັງ 20 ວັນນັ້ນ ຊຶກມານປືນເຜົາກຶດຕຶກໄວ້ເສຍຕາ ຕຶກສືບໂທຊຶກຢູ່ປັດປຶ້ນຈຶງເມືອງ ຕຶກສືບເອົາທັບກາງຮາວຕຶກຢື້ ທີ່ຫຍັບຂະດາຍຄົນເມືອງຢູ່ວ່ານະຄະ. ເອົາຄະ ນີ້ກໍເປັນຂ່າວງາວນະຄະເນາະ ລອງອັນຊຶກມານເຂົານະຄະ. ໃນຂ່າວສັງກຽດນີ້ກໍອຳມີວັນກຶດ ອຳມີວັນລຶເສຍແລ້ວ ຕຶກສືບລໍຕຶກໄວ້ຢູ່ນະຄະ. ສືບສຽນແນວຄະ ຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຍ້ອນເປີແຜ່ນດິນໄຫວແຮງ ແລະ ເຮືອນເຢໃນເຈວຽງປາງລອງ ລຸແລ້ວກວ່າ 700 ຫຼັງປາຍ ແລະ ຄົນເມືອງໄດ້ລຸຕາຍກວ່າສອງເກາະນະຄະ. ຈຸ້ມຄົນໜຸ່ມປະໂອ PYO ປືນເຜົາກວ່າເມື່ອໃນວັນທີ 12 ເດືອນທັນວາ 2025 ນັ້ນວ່າ ຍ້ອນແຜ່ນດິນໄຫວ ແລະ ເຮືອນເຢທີ່ໃນເຈວຽງປາງລອງ ເມືອງໄຕ້ບອດຈານນັ້ນ ໄດ້ລຸແລ້ວກວ່າ 753 ຫຼັງນະຄະ. ປົນມາເມື່ອວັນທີ 28 ເດືອນທັນວາ 2025 ແຜ່ນດິນໄຫວທີ່ເຈວຽງປາງລອງ ຕັ້ງແຮງເຕັມມີຢູ່ 7.7 ລິກຕາເສເກເສຍແລ້ວ ເຮັດໃຫ້ເຮືອນເຢຈອມໝູ່ບ້ານໄດ້ລຸແລ້ວກົນປັງກວ່າຕັ້ງນຳນະຄະ. ຜູ້ມີບຸນພອນໃນຈຸ້ມຄົນໜຸ່ມປະໂອ PYO ກໍໜຶ່ງ ລັດກໍໄດ້ຕັ້ງສື່ຂ່າວເຂົາວ່າ ເພາະວ່າມາດ້ວຍລອງຈ່ອຍແຖມທີ່ວຽງປາງລອງໃນ ເຕມີຄົນໜຸ່ມແຜ່ວໄວ້ນອກເມືອງ ແລະ ຄົນບ້ານໜັງກັນຂຶ້ນຈ່ອຍກັນໜັງປອງປ່ຽນໄລ່ກຳບານຳກ້ວຍ ໃນກໍອຳຮູ້ວ່າເຕຈ່ອຍກັນໄລ່ແຖມກະຫືໃນແລະ ເຮົາຄາຕຶກໂລດຕັ້ງຈ່ອຍແຖມແທງຕັ້ງນຳຢູ່ຄະ. ທີ່ໃນຂ່າວກໍນັ້ນຂຶ້ນເລີເສຕ່າງທີ່ຕ່າງວຽງເຍົາຄະ ເຍົາກໍເຕມີຈຸ້ມ CSO NGOs ເຂົາ ເຮັດອອກກ້ວຍ ອັນມາຈ່ອຍຜູ້ອຸບເປິງ ເຈົ້າໜ້າທີ່ເຂົາໄດ້ກໍໄປປະຫັນຈ່ອຍແຖມນີ້ຂະ. ຈອມໜັງໃນເສັ້ນສາຍໄມ້ ຈຸມກົ້ນໜຸ່ມປາໂອ PYO ເຂົາເກັບຫອມຕອມໄວ້ແດ່. ຍ້ອນເພແຜ່ນດິນໄຫວ ເຈາເມື່ອໃນວັນທີ 28 ເດືອນທັນວາ 2025 ນັ້ນມາ ເຮືອນເຢກົນເມືອງປາງລອງ ໄດ້ລຸແລ້ວກວ່າ 753 ຫຼັງ, ກົນເມືອງໄດ້ລຸຕາຍກວ່າສອງເກາະ ບາດເຈັບ 12 ເກາະນີ້ຂະ. ໃນຂໍ້ມູນເຂົາເກັບເສັ້ນສາຍໄມ້ໃນເຈວຽງປາງລອງນັ້ນ ເຕປາເໝືອນໜັງ ວາລີ ຊອງປຽງ ກອງໂທ ທີຍົນ ກອງເທງ ເຢເອ ນ້ຳປານ ຊູວາ ກອງເກ ເຂົາປູ ຕັງໂລຍ ວາຂໍ ທີປວາຫ້ອງ ປາງກະລາ ລາຍຄາ ແຕງແທັກ ທັດສົງ ມິນີກົງ ເລ້ງຫຼີ ມະກໍກີ ກອງເລີ ປາງຂວັນ ວາລັນ ລອຍມອງເຕີ ຈັນ ປາງປົມ ມິນປູ ຊອງປຽງ ລົງຕັງ ຕັງຄອກ ພລາເປາະ ນະຄະເນາະ ປາງສະ ນາກາປາດ ທີ່ນາກ້ອງ ເຂົາເຈີໃນໄລຍະເພແຜ່ນດິນໄຫວເສຍແລ້ວ ເຮືອນເຢລຸແລ້ວກວ່ານີ້ຂະ. ໃນວັນເຈີໃນນະຄະເນາະ ວັນນ້ຳປານໃນເຮືອນເຢລຸກ້ອຍນຳເສເປີ້ນ ເຕມີຢູ່ 147 ຫຼັງນະຄະ. ວັນປາງກະລາໃນຊ້ຳເຮືອນເຢລຸແລ້ວ ເຕມີກວ່າ 137 ຫຼັງເສຍແລ້ວ ໄດ້ວ່າລຸແລ້ວນຳເສເປີ້ນໝາຍສອງເຍົາະນະຄະ. ຜູ້ມີປຸນພອນໃນຈຸມກົ້ນໜຸ່ມປາໂອ PYO ກໍໜຶ່ງລາດແທງວ່າ ຈອມໜັງຈຸມ PYO ເຮົາຂາ ເກັບເສັ້ນສາຍໄມ້ ວັນນ້ຳປານໃນເຮືອນເຢລຸແລ້ວນຳເສເປີ້ນ ເຍົາກໍໝູ່ວັນອັນມີຈອມສັນດອຍຜາຍຕົກ ເສັ້ນທາງຫຼວງ ອຸ່ມເປົາ ປາງລອງ ລອຍຂໍເຈີໃນເຮືອນເຢລຸແລ້ວນຳໄວ້ຂະ. ເສັ້ນສາຍໄມ້ອັນເຮົາຂາເກັບໄດ້ແທງໄດ້ກໍວັນອັນລຸແລ້ວກວ່າໃນເຕມີຢູ່ 35 ວັນ. ວັນເຈີອັນເຮົາຂາໄປກັບສືບໄດ້ນັ້ນກໍມີແທງຢູ່ນະຄະ. ໝູ່ວັນກຳປານຳໃນຍ້ອນເປີແລງໂຟງແລງອິນເຕີເນັດ ມີລອງຫຍາບແລະ ຂ່າວງາວລອງເຂົາກໍນັ້ນເຖິງເໜືອສື່ຕົງມົງກົນເສຍແລ້ວ ການຈ່ອຍແຖມຕາເດເຖິງເຂົາກໍເອມມາງໄວ້ນະຄະ. ປົນມາໃນວັນທີ 28 ເດືອນທັນວາ 2025 ເຂົ້າຍາມກາງວັນ 12 ໂມງ 52 ມິນິດ ແລະ 1 ໂມງ 3 ມິນິດນັ້ນ ແຜ່ນດິນໄຫວທີ່ໃນເມືອງໂຮມຕຸມ ຕັ້ງແຮງນັ້ນເຕມີຢູ່ 7.7 ລິກຕາສະເກລເສຍແລ້ວ ໃນເມືອງໂຮມຕຸມປັດປືນກໍມີລອງລຸແລ້ວລຸຕາຍຕັ້ງນຳນະຄະ. ເອົາຄະ ນີ້ກໍເປັນຂ່າວງາວອິງສັນນະເນາະ ຍ້ອນເປີເພອິງສັນເສຍແລ້ວ ເຮັດໃຫ້ເຮືອນເຢກົນເມືອງລຸແລ້ວກວ່າຈອມຕັ້ງນຳທີ່ປາງລອງນະຄະ. ກໍເປີວ່າມີອິນເຕີເນັດເລີຍແລະ ຕາງພື້ນທີ່ດ້ານນອກເຂົາກໍອຳໄດ້ຮູ້ຈອມລອງວ່າເຂົາທົບເພອິງສັນນະຄະເນາະ. ໂດຍເຊັ່ນໃນເກີມການະຄະເນາະ ອິງສັນແທງໃນເຕີງຕະເລີ ເຮັດໃຫ້ເຮືອນເຢກຳພອງກົນປັງແທງນະຄະ. ໃນວັນທີ 13 ເດືອນທັນວາ 2025 ໃນແຜ່ນດິນໄຫວອິງສັນແທງໃນເຕີງຕະເລີ ເຮັດໃຫ້ເຮືອນເຢລຸກ້ອຍກຳພອງຂະ ກົນເມືອງອ່ອນກັນຕົກໃຈແລ່ນລົງເຮືອນຢູ່ນະຄະ. ຫ້ອງການຝ່າຍຟ້າຝົນເມືອງໂຮມຕຸມເພິ່ນເຜົາກວ່າວ່າ ໃນວັນທີ 13 ເດືອນທັນວາ 2025 ໃນອິງສັນແຜ່ນດິນໄຫວແທງສາມກຳນະຄະ. ເຂົ້າຍາມໃນກາງໃນ 8 ໂມງປາຍ 54 ມິນິດ ຢັນເງົາໄວ້ທີ່ເຈງຫ້ອງວັນອອກ ເວງວັນຕຸງ ເຕີງຕະເລີ ຢັນໄກໝອກ 9 ຫຼັກ ຕັ້ງເລິກເຕມີຢູ່ 20 ຫຼັກ ແຮງສັ່ນເຕມີຢູ່ 5.5 ລິກຕານະຄະ. ເຂົ້າຍາມກາງໃນ 11 ໂມງປາຍ 46 ມິນິດນະຄະເນາະ ຢັນເງົາທີ່ຜາຍເຈງຫ້ອງວັນຕົກ ເວງຕັບກົງ ເນປີຕໍ ຢັນໄກໝອກ 11 ຫຼັກ ຕັ້ງເລິກ 30 ຫຼັກ ແຮງສັ່ນເຕມີຢູ່ 3.3 ລິກຕານະຄະ. ເຂົ້າຍາມຫົວຄ່ຳ 4 ໂມງປາຍ 36 ມິນິດນັ້ນ ຢັນເງົາທີ່ຜາຍອອກເວງເລີ ຢັນໄກໝອກ 6 ຫຼັກ ຕັ້ງເລິກ 10 ຫຼັກ ແຮງສັ່ນເຕມີຢູ່ 3.0 ລິກຕາ ຈັ່ງໃດນະຄະ. ສື່ຂ່າວເວງເລີ MFP ແຕ້ມອກກວ່າວ່າ ອິງສັນເມື່ອກາງໃນໝອກ 9 ໂມງ ແລະ ເຮືອນຕຶກສາມຊັ້ນເຄິ່ງ ອັນມີທີ່ໃນເຈເວງເມຕາສານ ເວງເລີ ໄດ້ລຸແລ້ວກົນປັງກວ່ານະຄະເນາະ. ເຖິງມາໄດ້ວາຍວັນ 1 ໂມງນະຄະ ເຮືອນສີ່ຊັ້ນຫຼັງໜຶ່ງ ຊັ້ນເຕີຂາຍຢາຢາ ອັນມີທີ່ໃນເຈເວງແຄນເອຕາສານນັ້ນ ຊັ້ນເຕີສຸດໃນ ລົ້ມຕົກເຂົ້າກວ່າໃນດິນນະຄະ ຄົນເມືອງບາດເຈັບຈອມແຕ້ມມີນະຄະ. ໃນສື່ຕົງມົງກົນກໍຫັນແຕ້ມບອກວ່າ ແຜ່ນດິນໄຫວອິງສັ່ນເມື່ອວານໃນ ເຂົ້າຮາວແຮງໄວ້ແລະ ເຮືອນເຢອັນມີທີ່ໃນເວງເລີ ວັນຕຸນ ແລະ ເວງມິກທີລາ ສະນັ້ນ ຄອນສັ່ນກວ່າເສັງ ຄົນເມືອງອ່ອນກັນຕົກໃຈແລ່ນກວ່າຢູ່ທີ່ລອດເພນະຄະ. ວາຍເສແຜ່ນດິນໄຫວອິງສັ່ນລົງອັນມີແຮງ 7.7 ລິກຕາ ຄອນສັ່ນກວ່າໃນວັນທີ 28 ເດືອນທັນວາ 2025 ຍາວນັ້ນ ອິງສັ່ນຍ່ອຍແຢ້ມ ອັບເຕີຊັອກ ເປັນແທງເຄືໆ ຍ່ອຍໆ ແລະ ຝ່າຍຟ້າຝົນເຂົາບອກວ່າ ຫັນຕອນໃນວັນທີ 13 ໃນ ອິງສັ່ນຍ່ອຍແຢ້ມນຳເຖິງ 130 ປອກນະຄະ. ຄົນເມືອງກຳພອງອຳຫັດນອນເໜືອເຮືອນ ເຕີກອຸດສູງ ແລະ ອ່ອນກັນລົງມານອນກາງປາງພາຍນອກເຮືອນນະຄະ. ໂອເຄ ນີ້ກໍເປັນຂ່າວງາວອິງສັ່ນນະເນາະ ອິງສັ່ນຂຶ້ນສືບສັ່ນແທງນະຄະ ມັນເປັນອັບເຕີຊັອກນະຄະ ຂ້ອຍກໍບໍ່ແຮງດັ່ງເກົ່ານະຄະເນາະ ແຮງທີ່ສຸດກໍຈະມີຢູ່ 5.5 ລິກຕາ ຈັ່ງໃດປານະຄະ. ໂອເຄ ກຳອື່ນສຸດນີ້ກໍຍິນຊົມນັບຢອມກຸມມຸນເຖິງພີ່ນ້ອງຜູ້ກຳແຖມປັນແຮວເຂົາດັ່ງເສັງຢູ່ຄະ ຍິນຊົມນັບຢອມຢ່ານຳເສ ຂ້າເຈົ້າກໍລຽມາສົ່ງຄະ.